ເກມກິລາມີແພ້ມີຊະນະ, ຍິນດີກັບຄົນທີ່ຊະນະ ແລະ ເປັນກຳລັງໃຈໃຫ້ກັບຜູ້ແພ້. ເກີດມາເປັນມະນຸດ, ເຮົາທຸກຄົນຕ້ອງໄດ້ສ້າງຄວາມດີ, ອີກໜຶ່ງຄວາມພາກພູມໃຈຂອງຄົນລາວທົ່ວປະເທດ. ເມື່ອມີນັກກິລາຄົນລາວທີ່ໄປຊົກມວຍຢູ່ໄທ ຊື່ເພັດນ້ຳຂອງ, ນັດລ່າສຸດສາມາດເອົາຊະນະນັອກລູກຂວັນໃນຍົກທຳອິດໄດ້ສຳເລັດ, ພ້ອມທັງຮັບເງິນໂບນັດໄປ 350,000 ບາດ. ຈຸດປະສົງຂອງເພັດນ້ຳຂອງແມ່ນຈະເອົາເງິນຈຳນວນດັ່ງກ່າວກັບມາບ້ານເກີດທີ່ ສປປ ລາວ ເພື່ອຊື້ອຸປະກອນການຮຽນໃຫ້ກັບເດັກນ້ອຍທີ່ດ້ອຍໂອກາດ. ກາຍເປັນຂວັນໃຈຂອງພີ່ນ້ອງຊາວລາວ ແລະ ຊາວໄທໄປພ້ອມໆກັນ. ເພັດນ້ຳຂອງ ນັກຊົກຊາວລາວທີ່ກຳລັງກາຍເປັນຂວັນໃຈຊາວລາວໃນປັດຈຸບັນນີ້. ເພັດນ້ຳຂອງກັບມາຊະນະສອງໄຟຕິດຕໍ່ກັນແລ້ວ, ຫຼັງຈາກທີ່ສະດຸດພ່າຍແພ້ໃນນັດທີສອງ. ເພັດນ້ຳຂອງໄດ້ເຂົ້າມາຊົກໃນລາຍການວັນທັງໝົດສີ່ໄຟແລ້ວ ແລະ ໄດ້ເປີດສາກເອົາຊະນະນັອກນັກຊົກຊາວໄທໃນສຶກ BM Fighting ໃນຍົກທີສາມ ແລະ ມາສະດຸດເສຍຄະແນນໃນໄຟທີສອງ, ແຕ່ຫຼັງຈາກນັ້ນກໍກັບມາມີຟອມທີ່ໂດດເດັ່ນອີກຄັ້ງທີ່ສາມາດເອົາຊະນະຕິດຕໍ່ກັນສອງໄຟລວດ, ໂດຍໄຟລ່າສຸດແມ່ນສາມາດເອົາຊະນະນັອກແບບເດັດຂາດ, ສາມາດນັອກລູກຂວັນ ນັກຊົກຈາກປະເທດໄທໄປໄດ້ພຽງໃນຍົກທຳອິດເທົ່ານັ້ນ, ສາມາດຄວ້າເງິນໂບນັດ 350,000 ບາດໄປຄອງ. ແລະ ທີ່ໄດ້ໃຈແຟນມວຍຈາກປະເທດລາວ ແລະ ປະເທດໄທໄປອີກນັ້ນກໍຄືເພັດນ້ຳຂອງຈະເອົາເງິນໂບນັດຈຳນວນດັ່ງກ່າວນີ້ໄປຊື້ອຸປະກອນກິລາການຮຽນການສອນໃຫ້ເດັກທີ່ດ້ອຍໂອກາດອີກດ້ວຍ. ເມື່ອທຸກຄົນໄດ້ຮັບຮູ້ເຖິງຈຸດປະສົງຂອງເງິນໂບນັດຈຳນວນດັ່ງກ່າວຂອງເພັດນ້ຳຂອງແລ້ວ, ຕ່າງຄົນກໍພາກັນຍ້ອງຍໍຊົມເຊີຍທີ່ມີນ້ຳໃຈຂອງນັກມວຍຈາກ ສປປ ລາວ ຄົນນີ້. ຫຼັງຈາກຂ່າວນີ້ໄດ້ເຜີຍແຜ່ເປັນວົງກວ້າງທາງໂລກອອນລາຍ, ກໍມີພີ່ນ້ອງທາງຝັ່ງໄທ ແລະ ຝັ່ງລາວກໍເຂົ້າມາສະແດງຄວາມຍິນດີ, ສະແດງຄວາມຊົມເຊີຍຢ່າງຫຼວງຫຼາຍ. ເຮົາມາເບິ່ງຄວາມຄິດເຫັນຂອງແຟນມວຍທັງສອງຝັ່ງຂອງໄປພ້ອມໆກັນວ່າແຕ່ລະທ່ານນັ້ນຈະມີຄວາມຄິດເຫັນແນວໃດ. ຄວາມຄິດເຫັນຂອງແຕ່ລະທ່ານຫຼັງຈາກທີ່ໄດ້ຮັບຊົມຂ່າວນີ້ແລ້ວ ກໍຈະມີປະມານນີ້. ຈະຄອມເມັນຊົມເຊີຍເພັດນ້ຳຂອງເປັນສ່ວນຫຼາຍທີ່ມີຈິດໃຈກວ້າງຂວາງ, ຊ່ວຍເຫຼືອເພື່ອນມະນຸດດ້ວຍກັນ ແລະ ຊ່ວຍເຫຼືອເດັກນ້ອຍທີ່ດ້ອຍໂອກາດ ແລະ ຂາດເຂີນແທ້ໆ. ສ່ວນຄວາມຄິດເຫັນກ່ຽວກັບການຊົກມວຍມີຫຼາຍຄອມເມັນດັ່ງນີ້. ເຮົາມາເບິ່ງຄອມເມັນທາງຝັ່ງໄທ. ນັກມວຍໄທ ຄ້າຍໄມ່ໄດ້ສອນໝັດຊຸດກັນຫຼືໄງ? ເຫັນຕ່ອຍແຄ່ໜຶ່ງສອງ ໜຶ່ງສອງສາມ ຕ່າງຊາດມາຕ່ອຍຕ້ອງມີໜຶ່ງສອງສາມສີ່ຫ້າ. ຄວາມໝາຍຂອງຄວາມຄິດເຫັນຂອງທ່ານນີ້ກໍໜ້າຈະປະມານວ່າ ການຊົກຂອງປະເທດໄທຫັ້ນອາດຈະໃຊ້ພຽງແຄ່ໜຶ່ງສອງ ໜຶ່ງສອງ ຕ່າງຈາກປະເທດລາວມີໜຶ່ງສອງສາມສີ່ຫ້າ ຫຼືວ່າຊົກລຸ່ມສະຫຼັບເທິງ ແບບປະມານນີ້. ເຮົາມາເບິ່ງຄອມເມັນຂອງແຟນມວຍຈາກປະເທດໄທ. ເພັດນ້ຳຂອງຈາກ ສປປ ລາວ ນີ້ໄດ້ມີການກຽມເກມ, ແກ້ເກມທາງລູກຂວັນມາເປັນຢ່າງດີ ຫຼືວ່າທຳການບ້ານນັ້ນເອງ. ມາເບິ່ງຄອມເມັນຕໍ່ໄປ, ລູກຂວັນຄົນນີ້ຜົມວ່າມີດີ, ລໍຊົມຕໍ່ໄປ. ຖືວ່າຄອມເມັນນີ້ກໍຖືວ່າເປັນຄອມເມັນທີ່ດີ ໃຫ້ກຳລັງໃຈສຳລັບຜູ້ແພ້. ມາເບິ່ງຄອມເມັນຕໍ່ໄປ, ເພັດນ້ຳຂອງ ຕັ້ງແຕ່ດູເຂົາຕ່ອຍໃນລາຍການນີ້ມາສາມຫາສີ່ຄັ້ງ, ຖືວ່າມີສີມື ພັດທະນາມາເລື້ອຍໆ ທຸກໄຟທຸກນັດ, ເປັນລອງແຄ່ກະດູກມວຍ, ແຕ່ວ່າຕ່ອຍລະອຽດມາກ, ຊື່ນຊົມ ແລະ ເປັນກຳລັງໃຈໃຫ້ຄັບ. ຄອມເມັນນີ້ຈາກພີ່ນ້ອງແຟນມວຍຈາກປະເທດໄທ ກໍຈະໃຫ້ແບບເປັນກຳລັງໃຈຊົມເຊີຍໃນຄວາມມຸ່ງໝັ້ນພະຍາຍາມຂອງເພັດນ້ຳຂອງທີ່ມີການພັດທະນາໃນການຊົກໃນແຕ່ລະນັດທີ່ລະອຽດຂຶ້ນ. ນອກຈາກນີ້ກໍຖືວ່າຍັງມີຄອມເມັນຫຼາຍໆທ່ານຈາກ ສປປ ລາວ ແລະ ກໍຈາກຝັ່ງໄທ, ຖືວ່າໂດຍລວມກໍຖືວ່າເປັນການໃຫ້ຄວາມຄິດເຫັນ. ຄວາມຄິດເຫັນສ່ວນຫຼາຍແມ່ນຈະອຽງໄປທາງນັກຊົກຝັ່ງໄທ ວ່ານັກຊົກຝັ່ງໄທຄົນນີ້ ລູກຂວັນ ອາດຈະປະໝາດນັກຊົກຝັ່ງລາວຫຼາຍຈົນເກີນໄປ.